ܒܣܝܡܐ ܪܒܐ عراقية سريانية، ܘܐܟܝܬܘ ܙܘܝܚ̈ܐ ܒܣܝܡ̈ܐ ܗܘܝ ܡܐܟ ܕܐܡܪܬ ܒܪܝܟܐ ܥܠܘܟܘܢ، ܒܚܝܠܐ ܕܐܠܗܐ ܗܡܫܐ، ܐܠܗܐ ܡܝܬܐ ܒܘܪܟܬܐ ܩܐ ܕܝܘܟܘܢ، ܘܕܝܠܢܐܝܬ ܐܘܐ ܐܬܪܐ ܕܒܝܬ ܢܗܪܝܢ، ܐܬܝܬܘܢ ܐܚܬܘܢ ܒܥܡܪܐ ܓܘ ܡܟܘܦܐ ܚܪܝܫܐ ܩܐ ܕܝܘܟܘܢ، ܘܐܡܪܐ ܝܘܚ happy birthday، ܒܝܬ ܝܠܕܟ ܗܘܐ ܒܪܝܟܐ، ܐܘܡܬܐ ܐܫܘܪܝܬܐ، Assyria، 6775، ܗܠ ܕܗܘ ܝܘܡܐ ܐܗܐ ܡܝܙܠܬܐ ܘܐܗܐ ܕܡܐ ܡܢ ܕܩܠܬ ܘܦܪܬ ܒܓܘܓܐ ܝܢܐ ܘܚܝܘܕܐ ܝܢܐ ܓܘ ܬܝܡܢܐ، ܩܕ ܡܙܝܚܐ ܒܕܐܘܐ ܝܘܡܐ ܒܣܝܡܐ، ܝܘܡܐ ܕܩܝܢܘܬܐ، ܝܘܡܐ ܕܡܚܕܬܐ. ܒܚܝܠܐ ܕܐܠܗܐ ܗܡܫܐ ܚܙܚ ܠܘܟܘܢ ܚܕܝܐ، ܒܚܝܠܐ ܕܐܠܗܐ ܗܘܚ ܒܐܬܝܐ ܝܠܗ ܠܐ ܐܚܟܝ ܩܐ ܕܐܘܐ ܝܘܡܐ، ܗܘܚ ܒܕܝܪܐ ܠܐܪܥܐ ܕܐܒܗ̈ܬܢ، ܣܒܒ ܐܘܐ ܐܪܥܐ ܟܐ ܡܝܬܝ ܠܢ ܡܐܟ ܚܕ magnet ܩܕ ܡܕܥܪܢ ܠܐܟܐ، ܐܝܢܐ ܗܡܫܐ ܗܘܝ ܬܪܩܠܝܬܐ ܩܕ ܐܚܢܢ ܠܐ ܐܬܚ ܠܐܟܐ ܘܚܝܚ ܠܐܟܐ. ܐܝܐ ܝܠܗ ܡܫܬܐܠܢܘܬܐ ܕܝܝ، ܘܐܘܐ ܝܠܗ ܡܐܟ ܕܐܡܪܬ ܚܘܠܡܐ ܕܝܝ ܩܕ ܕܥܪܢ ܠܐܟܐ ܦܝܫܢ ܚܝܢ ܠܐܟܐ. ܐܝ ܡܝܙܠܬܐ ܫܦܝܪܬܐ، قومية ܝܐܡܪܚ ܠܗ. ܐܝܐ ܒܐܬܝܐ ܝܠܗ ܟܠܗ ܝܠܕ̈ܐ ܕܐܘܡܬܢ، ܐܕܝܘܡ ܒܚܙܝܐ ܝܬܘܢ ܐܢܫ̈ܐ ܡܢ ܡܥܪܒܝܐ، ܠܥܙܐ ܡܥܪܒܝܐ، ܣܘܪܝܢܝܐ، ܐܪܡܝܐ، ܟܠܕܝܐ، ܐܫܘܪܝܐ، ܟܠܗ ܓܡܥܝܐ ܝܢܐ ܠܐܟܐ ܡܢ ܟܠܗ ܛܝܦ̈ܐ. ܐܘܐ ܡܢܕܝ ܝܠܗ ܚܕ ܚܘܬܐ ܐܝܐ ܪܘܚܐ ܐܘܡܬܢܝܬܐ ܩܐ ܟܠ ܚܕ ܐܢܫܐ ܕܝܠܗ ܕܡܝܟܐ. ܡܢ ܕܓܠܘܬܐ ܗܘܠܗ ܐܬܝܐ ܒܐܠܦ̈ܐ ܕܐܢܫ̈ܐ، ܘܐܘ، ܐܝܐ ܫܢܬܐ ܝܥܢܝ ܪܒܐ ܝܠܗ. ܘܐܚܢܢ ܙܡܪܬ ܝܘܚ ܠܐܟܐ ܡܫܪܘܟܐ ܚܘܬ ܡܕܒܪܢܘܬܐ ܘܡܠܦܢܘܬܐ ܕܪܒܝ ܐܫܘܪ ܣܪܓܝܣ ܘܟܠܢ ܕܝܘܚ ܫܪܝܟܐ ܠܐܟܐ ܘܥܡ ܚܬܝ ܥܙܝܙܬܐ ܡܕܠܝܢ ܘܙܡܪ̈ܐ ܐܚܪ̈ܢܐ ܛܠܒܢ ܪܒܐ ܕܝܢܐ ܫܪܘܟܐ ܥܡܢ. ܐܝܐ ܡܚܙܘܝܐ ܝܠܗ ܘܡܪܘܫܐ ܝܠܗ ܩܕ ܐܚܢܢ ܝܘܚ ܟܠܝ ܡܢ ܕܐܘܐ ܓܘܓܐ ܐܘܡܬܢܝܐ، ܘܐܝܐ ܡܝܙܠܬܐ ܩܕ ܝܠܗ ܒܓܘܓܐ ܠܐ ܐܚܟܝ ܓܘ ܕܡܐ ܕܝܢ ܐܝܢܐ ܓܘ ܕܡܐ ܕܓܘܢܩ̈ܐ ܘܥܠܝܡ̈ܐ ܘܥܠܝܡܬ̈ܐ. ܒܚܝܠܐ ܕܐܠܗܐ ܒܬ ܐܙܠܐ ܩܕܡܐ ܘܒܬ ܙܝܕܐ ܟܠ ܚܕ ܫܢܬܐ. ܒܚܝܠܐ ܕܐܠܗܐ. ܒܣܝܡܐ ܪܒܐ. ܐܫܬܡܐ ܠܘܟܘܢ، ܐܢܐ ܢܓܝܒ ܗܪܒܘܠܝܐ، ܒܪܘܢܐ ܕܝܘܢܢ ܦܛܪܘܣ، أصل ܕܝܢ ܩܘܟܢܣ. ܡܫܪܟ ܠܢ ܐܕܝܘܡ ܡܢ ܐܚܘ̈ܬܢ ܙܘܥܝ̈ܐ ܘܡܠܬܢ، ܡܢ ܟܠ ܠܒܢ ܡܒܪܟܘܚ ܠܗ ܪܫܐ ܕܫܬܐ ܕ1 ܒܢܝܣܢ، ܐܟܝܬܘ ܠܟܠ ܡܫܝܚܝ̈ܐ ܕܕܘܢܝܐ ܘܟܠ ܚܕ ܥܡܐ ܕܝܢܝ ܣܘܪܝܐ. ܐܕܝܘܡ ܓܪܓ ܦܨܝܚܐ ܝܘܚ ܒܝܘܟܘܢ، ܓܪܓ ܒܫܢܐ ܐܬܐ ܠܘܟܘܢ ܦܚܠܘܬܢ، ܐܝ ܡܡܪܘܬܢ ܓܢܘܟܘܢ ܒܝܢܝ، ܐܝ ܡܕܘܚ ܐܘܚܕܕ ܟܠ ܚܕ ܡܢܕܝ ܐܝ ܛܠܒܢ ܐܢܐ ܚܕ ܡܢܕܝ ܙܘܕܢܐ ܪܒܐ. ܫܘܬܦܘܬܐ ܕܦܪܢܣܐ ܫܡܐ ܘܐܠܗܐ ܐܝ ܡܠܦܘܚ ܠܫܢܐ ܕܝܡܐ ܕܣܘܪܬ، ܐܢܐ 15، 16 ܫܢ̈ܐ ܡܩܝܡ ܠܢ ܐܕܝܘܡ، ܐܝܬܠܢ ܓܘܢܩ̈ܐ ܓܒܝ̈ܐ ܩܝܡ̈ܐ ܣܝܩ̈ܐ ܓܘ ܫܘܠܐ ܛܒܐ ܕܦܘܠܝܛܝܩܝ̈ܐ ܡܢܝܢ̈ܐ، ܐܝܬܠܢ ܚܕ ܫܬܘܗܪܐ ܐܕܝܘܡ ܒܓܘܢܩܢ̈ܝ، ܓܪܓ ܦܨܝܚ ܒܝܗܢ، ܘܐܕܝܘܡ ܟܠܢ، ܝܥܢܝ، ܐܝܬܠܢ ܚܕ ܠܒܐ ܕܚܕ ܝܘܡܐ ܐܘܡܬܝܘܬܢܝ ܟܠܝܐ ܠܕܟܬܐ ܘܐܪܝܐ، ܘܟܠ ܐܢܫ̈ܐ ܛܠܒܘ ܟܠ ܚܕ ܥܡܐ ܕܝܢܝ ܣܢܕܘܚ ܚܕܕܐ، ܗܘܚ ܟܠܢ ܚܕ ܚܠܐ، ܗܘܚ ܡܚܕܕܐ. ܐܢܐ ܡܢܕܝܢ̈ܐ ܕܝܢܐ ܐܣܩܘܬܢܝ ܐܝܬ ܦܪܝܫ ܦܪܝܫ، ܐܢܝ ܠܐ، ܐܢܝ ܒܟܠܘܚ. ܘܐܢܝ ܓܘ ܕܐܗܐ ܕܘܢܝܐ ܕܐܩܠ ܓܡܘܚ، ܟܠܢ ܦܝܫܚ ܚܕ ܥܡܐ، ܡܚܟܘ ܒܚܕ ܠܫܢܐ، ܘܒܚܕ ܫܡܐ، ܘܙܢܩܢܬܐ. ܘܡܢܕܝ ܛܠܒܘܢ ܟܠ ܚܕ ܥܡܢܝ. ܐܢܐ ܐܕܡܐ ܕܫܘܬܦܘܬܐ ܕܠܫܢܐ ܐܪܡܝܐ ܘܝܐܡܪܚ ܠܗ ܣܘܪܬ، ܕܦܪܢܣܐ، ܝܬܡ ܒܡܘܩܥ ܕܓܘܢܣ، ܐܢܐ ܒܘܫ ܡܢ 33 ܫܢ̈ܐ ܗܘܐ ܠܝ ܦܪܢܣܐ ܚܝܢ، ܘܐܕܝܘܡ ܗܘܐ ܠܢ ܡܚܟܘ ܒܠܫܢܐ ܫܟܝܪܐ ܠܐ ܢܫܐ ܠܢ، ܐܝܬ ܗܘܐ ܠܝ 17 ܫܢ̈ܐ ܐܝܟܐ ܕܬܪܝܟܐ ܠܝ ܗܪܒܘܠܐ، ܗܪܒܘܠܝ ܦܝܫܐ ܡܒܠܬ ܩܪܘܬܐ ܝܡܪܝܐ ܣܝܠܘܦܝ، ܫܪܢܪܚ، ܬܘܪܒܕܝܢ، ܗܠ ܩܘܟܢܣ. ܒܠ ܡܚ ܡܪܝܐ ܕܐܢܐ ܓܘ ܡܚܟܬܝ أصل ܕܝ ܩܘܟܢܣ ܝܘܢ. ܝܐ ܟܦܫܢܐ ܡܢ ܦܨܘܚܐ ܝܘܢ ܒܝܘܟܘܢ، ܡܡܢܘܢ. ܫܠܡܐ ܥܠܝܟܘܢ، ܐܢܐ ܐܠܝܙܒܬ ܓܘܢܕܘܣ ܡܢ ܐܠܡܢܝܐ. ܐܘܠܢ ܩܬܘܢ ܠܗܪܟܐ، ܠܘ ܥܝܪܩ، ܠܡܕܝܢܬܐ ܕܘܥܐ ܡܝܕܢ، ܦܨܝܚܝܢܐ غلبة ܕܚܙܐ ܠܢ ܗܪܟܐ. ܘܐܬܢܐ ܡܚܘܪܘܢܐ ܥܙܝܙܐ، ܥܡ ܚܕܘܕܐ ܠܗܪܟܐ، ܡܬܢܝܘܢ ܣܦܪ، ܠܘ ܡܚܪܝܢ ܡܚܕܪܝܢܐ ܚܢܝܣܢܐ ܥܡ ܚܕܘܕܐ. ܟܡܘܢܣ ܐܟܝܬܘ ܒܪܝܟܘ ܠܘܥܐ ܡܝܕܢ ܟܠܗ، ܕܒܪܝܬܐ ܟܠܗ، ܐܟܝܬܘ ܒܪܝܟܘ. Bonsoir à tous et je vous remercie parce que ça fait deux années que je viens justement pour cette fête d'Akitou. Je viens de Toulouse et je suis le petit-fils du général Aga Petros. Voilà, donc c'est une fierté pour moi d'être en ce pays. Et vous souhaiter un gros Akitou à tous et j'espère surtout que je reviendrai plusieurs années en suivant parce que vous me manquez, parce que malheureusement, 64 ans sans venir, eh bien, c'est une fierté pour moi. Merci à tous et j'espère bien vous revoir longtemps, longtemps, longtemps. ܫܠܡܐ، ܐܢܐ ܫܡܝ ܒܪܣܡܐ، ܟܘܬܝܢܐ ܡܢ ܬܘܪ ܥܒܕܝܢ. ܐܢܝ ܬܠܝܬ ܟܘܪ̈ܐ ܟܘ ܚܘܕܢܐ ܗܪܟܐ ܒܐܟܝܬܘ، ܡܝܕܐ ܡܫܚܠܦܘܝܐ، ܠܘܥܐ ܡܝܕܢ ܘܦܨܝܚܘܬܐ ܪܒܬܐ ܝܗܘܐ. ܟܘ ܩܘܕܪܝܢܐ ܕܝܘܡ ܗܪܟܐ ܒܘ ܓܪܒܝܘ ܕܘ ܥܝܪܩ ܣܝܡܝܢܐ 1 ܒܢܝܣܢ، ܥܡ ܐܢܣܢ̈ܐ ܓܠܒܐ ܕܟܘܬܢ ܡܒܪܝܬܐ ܟܠܗ ܟܘ ܚܕܪܝ ܗܪܟܐ. ܟܘ ܛܠܒܢܐ ܐܟܝܬܘ 6775 ܗܘܝܐ ܒܪܝܟܬܐ ܘܫܬܐ ܕܘܫܝܢܐ ܘܕܦܨܝܚܘܬܐ ܠܘܥܐ ܡܝܕܢ ܟܠܗ ܘܕܦܝܫܝܢܐ ܥܠ ܗܘܚܐ ܒܣܝܡܐ ܘܐܫܢ̈ܐ ܓܠܒܐ ܣܝܡܝܢܐ ܐܟܝܬܘ ܗܪܟܐ ܒܘ ܐܬܪܐ، ܐܫܩܐ ܦܝܩ ܡܬܪܬܐ ܐܫܢ̈ܐ ܚܕܪܢܐ ܟܬ ܗܘܐ 40000 ܐܟܝܬܘ، إن شاء الله ܣܦܪܐ ܠܒܚܪܝܢܐ ܟܬ ܗܘܐ ܙܬܪ ܘܦܨܘܚܝܢܐ ܓܠܒܐ ܟܘܢܐ ܩܕ ܡܝܣܡ ܐܟܝܬܘ ܟܛܠܒܝܢܐ ܚܘ ܚܝܠܐ ܘܚܘܒܐ ܒܣܝܡܐ ܠܘܥܐ ܡܝܕܢ ܘܐܠܟܘ. ܬܘܕܝ.